ຫອຍເດືອ. ຫຼາຍຄົນງົງວ່າ ອັນຫຍິ້ມກັບບໍ່ຫຍິ້ມນີ້ໂຕໃດແຊບ. ແມ່ລາວເປັນຄົນລາວເດີພີ່ນ້ອງ ມາຊື້ນຳລາວໄດ້ເດີ. ໄດ້ ແມ່ຄຸນຍາຍ ພรุ่งนี้เช้าก็ได้ค่ะ อ๋อ ไม่ต้องเอาเข้าตู้เย็น ແຖວຊ່ອງເມັກ ແຕ່ລາຄາແອບແພງນິດໜຶ່ງ. ກະຈົກລົດ ອັນນີ້ນະ ອອກໄປຊ່ອງເມັກທຸກຄົນ. ດຽວຊິພາກັນໄປເບິ່ງຮ້ານ ແຕ່ວ່າດີບໍ່ໄດ້ລົງໄປເດີ ດີຊິຢູ່ໜ້າດ່ານຖ້າເນາະ. ກະຊິໄປເບິ່ງຮ້ານມັນຢູ່ຝັ່ງລາວ ກຽມຊິໄປຊື້ມັນລາວແລ້ວເນາະ. ເຮົາກະຊິລົງໄປເບິ່ງມັນ ເອີຍ ເບິ່ງຮ້ານຊື່ໆ. ດຽວຊິໄປຫາເບິ່ງຂອງກິນແຊບໆ ແຖວຊ່ອງເມັກ ໄຂ່ລູກ ຫາເບິ່ງໄຂ່ລູກ ແລ້ວກະຫາເບິ່ງອີ່ຫຍັງວະ ແລ້ວກະຊິຊື້ເຂົ້າປຸ້ນຮ້ານແມ່ມຸກມາກິນນຳເນາະທຸກຄົນເນາະ. ເຂົ້າປຸ້ນຮ້ານແມ່ມຸກຫັ້ນຢູ່ຝັ່ງລາວ. ດຽວໄປເບິ່ງນຳກັນວ່າຊິມີຫຼືບໍ່ມື້ນີ້ຫະ. ທຸກຄົນ ຕອນນີ້ດີກໍຮອດຊ່ອງເມັກແລ້ວເນາະ ແຕ່ວ່າກຳລັງໄປເຮັດໃບພັດຝັ່ງໄທຢູ່ ດີກໍບໍ່ໄດ້ເຮັດເນາະ ເພາະວ່າດີບໍ່ໄດ້ລົງໄປຫັ້ນນະ. ກະຖ້າວ່າໃຜຊິໄປຝັ່ງລາວ ຖ້າບໍ່ມີພາສປອດ ກໍຄືໄປເຮັດໃບພັດກ່ອນ ຈັ່ງລົງດ່ານລາວໄດ້ຫັ້ນນະ ຈັ່ງລົງໄປລາວໄດ້. ດຽວອີກແປັບໜຶ່ງເຂົາແລ້ວ ແລ້ວກໍຈັ່ງຊິອອກໄປດ່ານ. ຮອດແລ້ວດ່ານຊ່ອງເມັກວັງເຕົ່າ ລົດເຂົາສິນຄ້າລົງລາວເດ້ນີ້. ເຂົ້າມາຮອດພີ້ລົດຫຼາຍເດ້ພີ່ນ້ອງ. ຖະໜົນເສົານີ້ມີຖະໜົນຄົນເດີນ. ວັນນີ້ໄມ່ມີອະໄລ ມີແຕ່ຕະຫຼາດທຳມະດາ ຕະຫຼາດ. ລົດຄືຫຼາຍແທ້ວະມື້ນີ້. ໄປໄດ້ໝ່ອງເລີຍ ໄປໃຫຍ່ອັນນີ້. ຍັງເຫັນຫວາງແທ້ນີ້. ຮັລໂຫຼ ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງນາງນ້ອຍສາວລາວເດີ. ຕອນນີ້ດີກໍຢູ່ທີ່ດ່ານຊ່ອງເມັກນະຈ໊ະທຸກຄົນ ຊ່ອງເມັກວັງເຕົ່າເນາະ. ກໍຄືທາງຫຼັງນີ້ກໍຊິເປັນຝັ່ງໄທເດີທຸກຄົນເດີ ເປັນຕູ້ບ່ອນທີ່ວ່າເຮົາເຂົ້າໄປຈ້ຳບັດຫັ້ນເດ້ທຸກຄົນ. ແຕ່ດີບໍ່ໄດ້ເຂົ້າໄປເດີມື້ນີ້ ເພາະວ່າດີມາທຸລະແດ່ຈັກໜ້ອຍເນາະ. ເຂົາລົງລາວໄປເບິ່ງລານມັນຢູ່ຝັ່ງລາວເນາະ ກຽມຊິເປີດລະດູເກັບຊື້ມັນລາວແລ້ວເນາະ. ເຂົາເລີຍລົງໄປເບິ່ງມັນລາວ ສ່ວນດີຢູ່ຝັ່ງໄທ. ດຽວຊິພາພີ່ນ້ອງໄປເລາະຕະຫຼາດ ນີ້ທາງຂ້າງ ຝັ່ງນີ້ກໍຊິເປັນຕະຫຼາດ ຝັ່ງນີ້ກໍຊິດ່ານເນາະ ແລ້ວກໍອອກໄປເບື້ອງນັ້ນກໍຊິເປັນລາວ. ໂອເຄ ດຽວເຮົາໄປເບິ່ງຢູ່ຝັ່ງລາວ ເອີຍ ຢູ່ຝັ່ງໄທນີ້ມີຂອງກິນລາວບໍ່ ແລະ ເປົ້າໝາຍຂອງດີກໍຄືຊິໄປຊື້ແຈ່ວເສສວນ ເພາະວ່າເສັ້ນອີ່ຫຍັງມີແລ້ວ ເຕົ້າຫູ້ແຜ່ນມີແລ້ວ ຊິໄປຊື້ແຈ່ວເສສວນ ແລ້ວກໍຫາໄຂ່ລູກກິນພີ່ນ້ອງ. ດີມາຕະຫຼາດນີ້ບໍ່ເຄີຍພາດເລີຍ ດີຊື້ໄຂ່ລູກກິນຕະຫຼອດເນາະທຸກຄົນເນາະ. ໂອເຄ ເຮົາໄປເບິ່ງວ່າມີອີ່ຫຍັງແດ່. ອັນທີ່ຂຶ້ນຊື່ເລື່ອງອາຫານລາວເນາະທຸກຄົນ ເພາະວ່າຊາຍແດນລາວ ລະຫວ່າງລາວກັບໄທຫັ້ນນະ ກະຊິຍ່າງຂ້າມໄປໄດ້ໂດຍທີ່ວ່າບໍ່ມີສະພານເນາະພີ່ນ້ອງເນາະ ມັນກະໄປມາງ່າຍວ່າຊັ້ນຊະ. ດຽວດີຈະພາພີ່ນ້ອງຍ່າງເລາະເບິ່ງເນາະພີ່ນ້ອງເນາະ. ຄົນລາວຄົນໄທເຂົາກໍຂ້າມໄປຂ້າມມາງ່າຍ ງ່າຍອີ່ຫຼີແຫຼະທຸກຄົນເອີຍ. ເຮົາຕ້ອງມີຮົ່ມເດີ ມາຕະຫຼາດຊ່ອງເມັກນີ້ ຄັນບໍ່ໃສ່ເສື້ອແຂນຍາວຕ້ອງພົກຮົ່ມມານຳ. ອາຫານລາວຫຼາຍໆເດ້ພີ່ນ້ອງ ເຂົ້າມາກໍຊິເຈີຫອຍເດື່ອແບບນີ້. ຫອຍເດື່ອ ຫອຍຖົງຈັກບາດຈ໊ະ? ຖົງໃຫຍ່ 140 ຖົງນ້ອຍ 80. ໂຕນີ້ 140 ບໍ່ໂຕນີ້? ໂຕນີ້ 80. ສອງຖົງ 150 ຫອຍອີ່ຫຍັງ? ຫອຍເດື່ອ ຫອຍເດື່ອ ແຊບ ຂົມໆ ຈັກໜ້ອຍເນາະ. ຫອຍໂຂງບໍ່? ແມ່ນ ຫອຍໂຂງ ຫອຍພູເຂົາ. ຮ້ານລາວມີເບິດນີ້ ເສສວນນີ້ ເສສວນກໍມີ. ເສສວນ ກະຈອງກໍມີເດີ. ແຈ່ວເສສວນ ຫຼາຍຄົນງົງວ່າ ອັນຫຍິ້ມກັບບໍ່ຫຍິ້ມນີ້ໂຕໃດແຊບ ເຂົາວ່າ. ເອົາຖົງໜຶ່ງ ຖົງໜຶ່ງຈັກບາດ? 40 40 ເດີ ໃຜມາກໍມາເບິ່ງຮ້ານແມ່ລາວໄດ້ ມີທຸກຢ່າງ. ຍັງ ໜູສັ່ງເອົາ ໜູສັ່ງອອນລາຍ ມື້ນີ້ໜູມາ ໜູກໍເລີຍມາຊື້. ໂອນໄດ້ບໍ່ແມ່? ເງິນ ອໍ ອີ່ແມ່ລາວເປັນຄົນລາວ. ຢູ່ບ້ານເມືອງເກົ່າ. ຢູ່ບ້ານແນ່? ເມືອງເກົ່າ. ຢູ່ໃກ້ໆນີ້ເນາະ. ໃກ້ ໆ. ອີ່ແມ່ລາວເປັນຄົນລາວເດີພີ່ນ້ອງ. ມາຊື້ນຳລາວໄດ້ເດີ. ອັນນີ້ຊື້ຊ່ອຍລາວຖົງໜຶ່ງຊ້ຳ. ສັ່ງເສັ້ນມາມື້ກ່ອນນີ້ ຈັກບາດນີ້ແມ່? 50. 50. ອໍ ລູກກິນບໍ່ທັນໄດ້ເບິດຊ້ຳ. ດຽວຈັກໜ່ອຍລູກກໍມາໃໝ່ດອກ. ຊ່ວງນີ້ມາຢູ່ນີ້ດົນຢູ່. ອັນນີ້ 50 ບາດ. ອັນນີ້ຊຸດລະ 100. ໄດ້ເສສວນຖົງໜຶ່ງ. ຫອຍເຫຼືອບໍ່? ຍັງຢູ່. ມື້ໜ້າກ່ອນ. ເຂົ້າມາທາງໃນກໍຊິປະມານນີ້ ອາຫານລາວ ອາຫານໄທຫຼາຍພີ່ນ້ອງເອີຍ. ໂອ້ ຫອຍ ຍັງບໍ່ລະ ຍັງມາເນາະ ໜໍ່ໄມ້ກໍມີເດີຄ່ະເດີ. ຍັງ ອຸ້ຍ ຕົວນີ້ໄໝ? ໄດ້ ແມ່ຄຸນຍາຍ ພຸ່ງນີ້ເຊົ້າກໍໄດ້ຄ່ະ. ອໍ ໄມ່ຕ້ອງເອົາເຂົ້າຕູ້ເຢັນ. ອັນຈັກບາດໜຶ່ງ? ອຸ້ຍ ອັນລະ 50. ອໍ ອັນລະ 50 ບາດ. ໂອ້ ກະບອງ ກະບອງດັງໄຟ. ມາເດີ ມາເດີ. ຫອຍນາ ຫອຍນາ. ເຂົາມາກິນເຂົ້າກ່ອນ ກ່ອນແມ່ນບໍ່? ດຽວຍ່າງໄປຕໍ່ອີກກ່ອນພີ່ນ້ອງ ວ່າມັນຊິມີຫຍັງເນາະທີ່ເຮົາຖືກໃຈ. ຍ່າງເຂົ້າມາໄກເຕີບ ດຽວຊິຫາຮ້ານຕັດຂາກາງເກງ ຈ້ອງກໍໃສ່ບໍ່ໄດ້. ຍ່າງເຂົ້າມາຊອຍໃນໆ ມີແຕ່ເສື້ອຜ້າພີ່ນ້ອງ ແຖວຊ່ອງນີ້ ແຕ່ລາຄາແອບແພງນິດໜຶ່ງ. ກັບໄປທາງເດີມເດີມ. ນີ້ມານີ້ ຈະແກະໄໝ? ແກະໄໝ? ແກະໄໝ? ຈະແກະຫຼືຈະກິນຫຼືຈະຊິມ? ໄມ່ກິນເຫລອ? ລໍກ່ອນລູກ ລໍກ່ອນ. ຝັ່ງນູ້ນຫຼືເປົ່າ? ເປັນຕາຮັກແທ້. ທາງນີ້ກໍມີນະຄະ. ນ້ອຍໆ. ໄຂ່ລູກ ໜ່ວຍຈັກບາດແທ້? 10 ບາດ. ເອົາສີ່ໜ່ວຍຈ້ະ. ໄຂ່ລູກເປັດ. ຈ້ະ. ໄຂ່ລູກເປັດ ໄຂ່ຫວຽດນາມ ໄຂ່ຫວຽດ ໄຂ່ບ້ານເຮົາເນາະ. ມື້ນີ້ບໍ່ມີຝົນຈ້າ. ຂາຍໝາກພ້າວຢູ່ນີ້ ຫ້າລູກ 100 ຫົກລູກ 100 ເຈັດລູກ 100 ແປດລູກ 100. ດຽວຊິຍ່າງໄປຫາແມ່ ຫາຍາຍນະເນາະ ພີ່ນ້ອງເນາະ. ຍາຍທີ່ວ່າເພິ່ນຢູ່ສານສູງນະ ສານຫຍັງເກາະ ດີເຄີຍມັກມາເນາະ ຕອນນັ້ນດີກະມາປະຈຳຢູ່ໃດ໋ ພີ່ນ້ອງເອີຍ. ຕອນທີ່ວ່າດີມາເຮັດງານ ເຮັດຄລິບຢູ່ນີ້ຫັ້ນນະ ມາຢູ່ນີ້ປະຈຳ. ດີກະຊິໄປ ມັກໄປກາບໄປໄຫວ້ເພິ່ນ. ມີຄົນທ້ວງວ່າເຄີຍເຫັນອີກ ບໍ່ແນ່ໃຈວ່າເພິ່ນເຫັນເຮົາຢູ່ໃສເນາະ. ໂອ້ຍ ອາກາດ ທາງຫຼັງເຮົາກະຊິເປັນດ່ານ ເປັນບ່ອນທີ່ວ່າເຮົາຈ້ຳບັດເຂົ້າມານະທຸກຄົນ. ນີ້ເດ້ ບ່ອນສານທີ່ວ່າດີມັກມາເບິ່ງ ມັນເຢັນດີຫັ້ນນະ. ຍາຍລາວຢູ່ນີ້. ມາຟ້າຢູ່ນີ້ ຕົງນີ້ຢູ່ ຄັນໃຜມີໂຊກ ເຂົາຫຼາຍໆຖ້ຽວ. ຂ້ອຍຢາກໃຫ້ຖ່າຍລົງຢູ່ ມັນຈະໄປຈະ ຂ້ອຍຕັ້ງຊື່ເພິ່ນນຳໂຕ. ໃຫ້ຢູ່ດີມີແຮງ ແລ້ວມາກາບມາໄຫວ້ຫຼວງປູ່ ພຸ້ນສູງເທບໂລກີ ຂຶ້ນລົດລົງເຮືອ ເປັນເໜືອລ່ອງໃຕ້ ກໍມີມົນຫຼວງປູ່ນຳຄຸ້ມນຳຄອງ. ໄມ້ຊິລົ້ມໃຫ້ເພິ່ນຄຸບ ງູຊິຂົບເພິ່ນກ່ອຍ ໂລກຮ້າຍຢ່າພານ ມາໜ້າຢ່າໃກ້ ເຄາະບໍ່ເຫັນ ເຂັນບໍ່ພໍ ຄິດເງິນເຈົ້າໄດ້ເງິນ ຄິດທອງໄດ້ທອງ ເງິນໄຫຼກອງທອງໄຫຼມາ ສິ່ງສັກສິດໃນສາກົນໂລກນີ້ ໃຫ້ນຳຄຸ້ມນຳຄອງ ປົກປັກຮັກສາ ທາງໃຕ້ໃຫ້ມີຜູ້ຊ່ວຍເກືອ ທາງເໜືອມີຜູ້ຊ່ວຍເຂົ້າ ສອງຂອບຂ້າງໃຫ້ມີຜູ້ຊ່ວຍເງິນຊ່ວຍທອງ ເງິນຄຳແກ້ວໃຫ້ໄຫຼມາ ຫຼັງຊາຍໄຫຼແລ້ງໄຫຼມາ ແກ້ງໄຫຼເລີຍລູກເອີຍ ບໍ່ໃຫ້ບົກເປັນຫາດ ບໍ່ໃຫ້ຂາດເປັນລັງ ເຕັມດີທຸກເມື່ອທຸກຍາມ ໄຫຼມາເທມາ ການງານຮຸ່ງໂລດ ທຳມາຄ້າຂຶ້ນ ຢູ່ເຢັນເປັນສຸກ ໃຫ້ຈະເລີນເຮັງໆປັງໆ. ສາທຸ ສາທຸ. ທຸກຄົນ ຕອນນີ້ດີກະລົງຈາກກາບໄຫວ້ອັນສານປູ່ພູນສູງແລ້ວເນາະທຸກຄົນ. ໂອ້ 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 ລົດກະໄດ້ເນາະ. ດຽວດີຊິໄປເລາະອີກຈັກໜ່ອຍ. ດີຢາກໄປຫາບ່ອນຕັດຂາກາງເກງຫັ້ນນະ ເພາະວ່າດີຊື້ກາງເກງມາສອງຜືນ ແຕ່ວ່າມັນໃສ່ບໍ່ໄດ້ ຂາມັນຍາວໂພດນະພີ່ນ້ອງ. ດີກໍເລີຍວ່າຊິໄປຕັດຂາກາງເກງອອກ ແຕ່ບໍ່ຮູ້ວ່າຊິໄປຕັດຢູ່ໃສ. ຕອນດີເຮັດຊິບປິງຢູ່ນີ້ເນາະ ດີຕັດຢູ່ທາງໃນ ທາງຝັ່ງອັນນີ້ເນາະ ສົມມຸດວ່າດ່ານເນາະນີ້ເນາະ ຢູ່ຝັ່ງນັ້ນ ຝັ່ງຂວາມືເຮົາຫັ້ນນະ. ແຕ່ວ່າດີບໍ່ໄດ້ຍ່າງໄປ ເພາະວ່າມັນກໍເຂົ້າໄປໃນໃນເຕີບ. ດີກໍເລີຍວ່າຊິຍ່າງຫາຍ່າງເລາະເບິ່ງແຖວໃກ້ໆທາງນອກ ບໍ່ຮູ້ວ່າມັນຊິມີຫຼືບໍ່. ຄັນບໍ່ມີກໍຄືຊິບໍ່ໄດ້ເຮັດດອກເນາະພີ່ນ້ອງເນາະ ຄືຊິບໍ່ໄດ້ຕັດ. ແຕ່ຖ້າຄັນມີກໍດີກໍຊິໄປຕັດມາໄວ້ເນາະພີ່ນ້ອງເນາະ ເພາະວ່າກາງເກງສອງໂຕນະບໍ່ໄດ້ໃສ່ເລີຍ ຂາມັນຍາວ. ຊື້ມາເສຍເງິນຊື່ໆ ວ່າຊິໄປຕັດຢູ່ຝັ່ງລາວພຸ້ນແຫຼະ ຄັນວ່າມັນບໍ່ອັນນັ້ນ ເອົາໄວ້ຕັດຢູ່ຝັ່ງລາວເອົາ.